ເອົາທຸກຄົນ ນີ້ ມື້ອື່ນນີ້ເດັກກະໂປກຊິກັບປະແລ້ວ. ມາໄດ້ກີ່ວັນ? 2 ເດືອນ. ເກືອບ 2 ເດືອນທຸກຄົນ. ມັນຊິເປີດເທີມແລ້ວເນາະ ມາແຕ່ໄທເດ້ ທາງໄທມັນຊິເປີດເທີມແລ້ວ ກໍເລີຍວ່ານີ້ ອຸປະກອນທີ່ຈະໃຫ້ເພິ່ນກັບໄປອັນນັ້ນຕໍ່ເນາະ. ນີ້ລອກ B8 ເນາະ ຕົວນີ້ ຕົວທີ່ຂ້ອຍໃຊ້ປະຈຳນະນີ້ ຊິໃຫ້ເພິ່ນເອົາກັບໄປເນາະ. ແລ້ວກໍຄັນອັນນີ້ ໄວຊັນ S2 ປາຍຄັນໃໝ່ ຕົວນີ້ນີ້ມັນປາຍຫັກແລ້ວ ຊື້ປາຍໃໝ່ແລ້ວ. ທີ່ຈິງໃຊ້ດີນະ ດຽວນີ້ນະ ມັນເບົາໆ. ແລ້ວກໍເພິ່ນຢາກໄດ້ອັນນີ້ ນີ້ ເຈົ້າແມ່ນຢາກໄດ້ຫຼາຍແນວ ຄົບເຊັດ ກິບ ສາຍຊັອກ ສາຍຊັອກ 30 ປອນ ແລ້ວກໍເຫຍື່ອເດ້ ເຫຍື່ອເດ້. ເອົາແຈັກເອົາໃສ່ກະເປົາເລີຍ. ບໍ່ ເຫຍື່ອກໍມີແຈັກນ້ອຍແຈັກໃຫຍ່ ແລ້ວກໍຍັກຢາງ ຍັກຢາງ ມີປາ ໂອ້ ໄດ້ຫຼາຍຢ່າງຂະໜາດເນາະ. ໄປຕັ້ງໃຈຊ້ອມເດີ ໃຫ້ມັນໄດ້ປາເດີ. ແຕ່ຕອນນີ້ຫາຍັກຢາງບໍ່ພໍເລີຍ. ຫວັງວ່າປີໜ້າມາຈະໄດ້ໃຊ້ອີກນະນີ້ ຄົງໄມ່ພັງນະ. ຖ່າຍຄລິບໄວ້ເປັນຫຼັກຖານ. ນີ້ ຈະພັງໄໝ? ເປັນຫຼັກຖານແລ້ວນະ. ດຽວໃຫ້ FC ເບິ່ງເນາະ ເພິ່ນກັບມາປີໜ້ານີ້ ລອກຕົວນີ້ບໍ່ກັບມານຳນີ້ ຖືວ່າຄຸນພາດ ພາດທີ່ສຸດໃນຊີວິດ. ເອົາ ມີອະໄລພູດກັບ FC ນະ? ໄມ່ມີ. ຄິດໄມ່ອອກເລີຍ. ຄິດໄມ່ອອກ ລາວມັນໂງ່. ປີໜ້າເຈີກັນໃໝ່ ໃຊ່ໄໝ? ປີໜ້າເຈີກັນໃໝ່ຄັບ. ມາ ເອົ້າ ທຸງຫາຍໄປໄຫນອະ? ບາຍບາຍ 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 ປີໜ້າເຈີກັນໃໝ່ຄັບ.